ସୁବାହୁ ଦ୍ୱାପର ଯୁଗରେ ଯେତେବେଳେ କଂସ ଜନ୍ମ ହେଲା, ସେ କଂସକେ ମାରବାର ଲାଗି ଦେବତା ମାନେ ନିଦାବିଷ୍ଣୁକେ ସ୍ତବ କରିଥିଲେ। ବେଶ, ବେଶ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆରେ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲଛନ୍। ଆଚ୍ଛା, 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 ଆଚ୍ଛା। ଇ ସମାଜରେ ନିଦାବିଷ୍ଣୁ ଦେବକୀ ଗର୍ଭରେ କୃଷ୍ଣ ଅବତାରେ ଜନ୍ମ ହେଇଛନ୍। ହେଇଛନ୍। ସେ କୃଷ୍ଣ ଭଗବାନ ଗୋପପୁରେ ଯାଇକରି ବଢିଛନ୍। ବଢିଛନ୍। ସେ ଯଶୋଦା ମା କେନ୍ତା ଭାବେ ପାଳନ କରିଛେ। ଏ ମା ଗୋ ମା, ମୋର ଯଶୋଦା ମା, ଆରେ କରିଅଛୁ ଯେତେ ଗୁଣ। ସଖା, ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ଯୁଗେ ଯୁଗେ ମହିଷ ହେ ଜନ୍ମ ହେଲେ, ଯୁଗେ ଯୁଗେ ମହିଷ ହେ ଜନ୍ମ ହେଲେ, ମାସ ହେ ଜନ୍ମ ହେଲେ। ସଖା, ନିଜର ମା ଯେତେବେଲେ ଆମକେ ଜନ୍ମଜାତ କରିଛେ, ସେ ମାକେ 100 ଥର ଜନ୍ମ ହେଲେ ବି ତାର ଋଣ କେବେ ସୁଝି ନାଇଁ ପାରେ। ଓହୋ! ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଆରେ ମୁଇଁ ମରିଆ ଗାଁର ଗୌର ରୋଡ ମାରି ଆଇଛି। ଆଜ୍ଞା, ଗୋଟେ କଥା, ଦୁଇ ଦୁମ ଚାରିଟା, ଆର୍ ଦୁଇ ଦୁମ କେନେ ଅଛି ଯେ ଟିକେ ବୁଝେଇଦେବ। ଆମେ ତମ କୃଷ୍ଣ, ଆର୍ ମୁଇଁ ନରିଆ, ମୁଇଁ ମେନ୍ କଥା। ଆମର୍ ଗାଁ ଥି ବହୁତ ଲୋକ, ମୁଇଁ ଗୋଟେ ନରିଆ ଅଛି ଯେ, ପଇସା ଦେଇଦେବ। ଆଉ ତୁମ, ଆଉ, ଆଉ। ଶୁଣ, ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍ ଯେ ହସା ଲାଗୁଛେ। ହିକ୍ ଦୁମ ଚେପ୍ଟା ଆର୍ ଦୁଧ ଘିଚା ଘର କେନ୍ତା? ମୁରୁଖ ଭଲିଆ ପ୍ରଶ୍ନ ମାନେ କରୁଛେ। କାଁ ବଏଲା, କାଁ ବଏଲା? ଢିକ୍ ଦୁମ ଚେମଟା ଆର୍ ଦୁଧ ଘିଚା ଘର କେନ୍ତା? ଆମେ କାହିଁ ଜାନମୁ ବା? ସଖା, ସେ ମା ଯଶୋଦାକେ ଆଜି ଆମେ କାଣା ପାଇମା, କାଣା ଦେମା? କାଣା ଦେମା ରେ ବାବୁ ରେ? ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ଯୁଗେ ଯୁଗେ ମହିଷ ହେ ଜନ୍ମ ହେଲେ, ଯୁଗେ ଯୁଗେ ମହିଷ ଜନ୍ମ ହେଲେ, ମାସ ହେ ଜନ୍ମ ହେଲେ। ସଖା, ସେ ମା ଯଶୋଦାକେ ଆମେ 100 ଥର ବି ଜନ୍ମ ହେଲେ, ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ ମା ଯଶୋଦା ଯେତେବେଲେ ଆମକେ ପାଳନ କରିଛେ, ଆରେ ଦେବକୀ ମା ମତେ କଲା ଜନମ। ମା ଗୋ ଯଶୋଦା ମତେ କଲୁ ପାଳନ। ମା ଦେବକୀ ଜନମ ସିନା କରି ଦେଇଛେ, ମା ଯଶୋଦା ଆମକେ କେନ୍ତା କରିଛେ? କେନ୍ତା? ଆରେ ଉଦରେ ଶୋଇ ମତେ ସୁଖରେ ଶୁଆଲୁ। ଉଦରେ ଶୋଇ ମତେ ସୁଖରେ ଶୁଆଲୁ, ମା ସୁଖରେ ଶୁଆଲୁ। ଏ ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ, ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ। ଇ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ଆର୍ ଗୁଟେ ଆଜ୍ଞା ପଚରିଛନ୍। ଆଜ୍ଞା, ଛତି ଯେନ୍ ଖାଉଛୁଁ, ଛତି କେନ୍ତା କରି ଜନମ ହେଲା? ହେଟା ୟୁଟ୍ୟୁବରୁ ଆମରଟା ଶୁନି ଶୁନି କରି ପଚରଉଛନ୍ ରେ। ସଖା, ସେ ମୋର୍ ମା ଯଶୋଦାକେ ଦିନେ ମୋର୍ ମା ଦେବକୀ କେନ୍ତା କରିଥିଲା? ଆଗୋ ପ୍ରବାସ ଯୋଗ୍ୟରେ ଦେବକୀ ମାତା। କରିଦେଲେ ଗୋ ତତେ ଅପମାନିତା ଗୋ ମୋର ଅପମାନିତା। ସଖା, ଯେ ଯେନ୍ ଖାଉଛୁ ଛତି କିଏ ଜନ୍ମ କରିଥିଲା, କେନ୍ତା କରି ଜନ୍ମ ହେଇଥିଲା? ବେଶ, ବେଶ। ଆଜ୍ଞା କହୁଛନ୍, ଯଦି ଇଥିର୍ ଆନ୍ସର ଅଛେ ଟିକେ ବୁଝେଇ ଦିଅ ବୋଲୁଛନ୍। କହମା ଏ ବା, କହମା। ସେ କେନ୍ତା ହେଇଛେ? ଓଏ ହୋ! ପ୍ରବାସ ଯୋଗ୍ୟରେ ମୋର ଦେବକୀ ମାତା। କରିଥିଲା ଗୋ ମା ଅପମାନିତା ଗୋ ମା ଅପମାନିତା। ସଖା, ଯେତେବେଲେ ଗୋଟି ଗୋଟି କରି କଂସ ଦେବକୀର ଷୋଡ଼ ପୁତ୍ରକେ ଦର୍ପଣ ଶିଳାରେ ନେଇକରି ମାରିଦେଲା। ମାରି ଦେଇଛେ। ବସୁଦେବ ଆର୍ ଦେବକୀ ଚିନ୍ତା କରିଥିଲା, ପ୍ରଭୁକେ ପ୍ରାର୍ଥନା କରିଥିଲେ। ଆଚ୍ଛା, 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 ଆଚ୍ଛା। କାଁ ବୋଲିକରି? କାଁ ବୋଇଲେ? ହେ ପ୍ରଭୁ, ଆମର କୁଳେ ଯଦି ପୁତ୍ର ସନ୍ତାନ ଯଦି ଜିଇଁବା, ଇ କଂସ ଯଦି ନାଇଁ ମାରବା, ତୋତେ ପ୍ରବାସ ଯଜ୍ଞ ଦେମୁ ବୋଲିଥିଲେ। ଆଚ୍ଛା, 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 ଆଚ୍ଛା। ଯେତେବେଲେ ପ୍ରବାସ ଯଜ୍ଞ କରୁଛନ୍, ହଁ, ହଁ। କୃଷ୍ଣ ଭଗବାନ ପ୍ରବାସ ଯଜ୍ଞରେ ବସିଛନ୍। ରାଇଟ। ଇ ସମୟରେ ଯଶୋଦା ଯେତେବେଲେ ପ୍ରବାସ ଯଜ୍ଞକେ ଆସୁଛେ, ହଁ, ହଁ। ଦେବକୀ ଆର୍ ଯଶୋଦା ମାର ଲାଗୁଛନ୍। ଓଏ ହୋଏ! ଯଶୋଦା କହୁଛେ, "ଇଟା ମୋର୍ ପୁଅ", ଆର୍ ଦେବକୀ ବୋଲୁଛେ, "ମୋର୍ ପୁଅ।" ଆହା। ଦେବକୀ କହୁଛେ, "ଯଶୋଦା, ତୋର ଯଦି କୃଷ୍ଣ ହେଇଥିଲେ, ତୋତେ ତ ନିମନ୍ତ୍ରଣ କରା ହେଇଥିତା। ରାଇଟ। ଆର୍ ତୁଇ ତ ବିନା ନିମନ୍ତ୍ରଣରେ ଆସିଛୁ ରେ" ବୋଲିଛେ। ବେଶ, ବେଶ। ତୋର ଲାଗି ବୋଲି ମୋର୍ ପୁଅ ଯେତେବେଲେ 8 ବର୍ଷ ଗୋପପୁରେ ରହିଛେ, ପାଠ ଟିକେ ବି ନି ପଢି ପାରଲା। ଇ ଗାଈ ଚରେଇ ଚରେଇ ଦିନ ପଲେଇଗଲା, ମୋର୍ ପୁଅ କାଁ ଗଉଡ଼ ଛୁଆ? ତୋର ଠାନ୍କେ ଗଲା ବୋଲି ଗଉଡ଼ ଛୁଆ ହେଇଗଲା 8 ବର୍ଷ ଲାଗି। ସଖା, ଇ ସମୟରେ କେନ୍ତା କଲେ? ଆରେ ମାମା ବୋଲି ମୁଇଁ କୋଳରେ ବସିଲି, ମାମା ରେ ବସିଲି ମୁଇଁ ଯେତେବେଲେ ଦେବକୀ ଯଶୋଦାର ଗର୍ବ ଚୂର୍ଣ୍ଣ କରି ଦଉଛେ, ସେ ମୋର୍ ମା ଯଶୋଦାକେ ମୁଇଁ କେନ୍ତା କଲି? ମାମା ବୋଲି ମୁଇଁ କୋଳରେ ବସିଲି, ମୁଇଁ କୋଳରେ ବସିଲି। ଏ ମାଗୋ ଦେଲୁ ତୁଇ ମତେ ଚୁମନ। ମାଗୋ ଦେଲୁ ତୁଇ ମତେ ଚୁମନ। ଏ ମା ଗୋ ମା, ମୋର୍ ଯଶୋଦା ମା, କରିଲୁ ମତେ ପାଳନ। ସଖା, ସେ ମା ଯଶୋଦାକେ 100 ବର୍ଷ ବି ଜନ୍ମ ହେଲେ ନିଜର ମାକେ ଋଣ କେବେ ସୁଝି ନାଇଁ ପାରେ। ଆଚ୍ଛା, ଆଚ୍ଛା। ସେ ମା ଯେତେବେଲେ ଜନ୍ମ ଜାତ କରିଛେ, ଆଜିକାଲି କଲି ଯୁଗେ ଯଦି 10 ମାସ ହେଇଯିବା, ହେଇଯିବା। ଯଦି ଘରେ ପ୍ରସବ ନାଇଁ ହେଇପାରବା, ନାଇଁ ହେଇପାରଲା। ମା ମାନକେ ବୁର୍ଲା ସହର କିମ୍ବା ବଲାଙ୍ଗୀର ସହର ନେଇକରି ପେଟକେ କଟା ହଉଛେ। କଟା ହଉଛେ, ବା। ସେ ମାକେ ଆଜି ଆମେ କଲି ଯୁଗେ ଚିହ୍ନି ନି ପାରୁଛୁ। ସଖା, ସେ ମା କେଡ଼େ ତପସ୍ୟା କରିକରି ନିଜର ପୁତ୍ରକେ ପାଇଛେ, ସେ ପୁତ୍ର ମା ବାପାକେ ଆର୍ ଚିହ୍ନି ନି ପାରୁଛେ। ସେଥିଲାଗି କୃଷ୍ଣ ଭଗବାନ କାଁ ବୋଲୁଛନ୍? ଆଗୋ ମାଗୋ ଯଶୋଦା କେତେ ତପସ୍ୟା କଲୁ, ଶ୍ରୀ ଜଗନ୍ନାଥଙ୍କୁ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ଶ୍ରୀ ଜଗନ୍ନାଥଙ୍କୁ ତୁଇ କୂଳେ ଧରିଲୁ। ପୂର୍ବ ଜନ୍ମରେ କେତେ ତପସ୍ୟା କଲୁ ଗୋ ମା, ତପସ୍ୟା କଲୁ। ନିଜର ମା କାଁ ବୋଲସି? କାଁ ବୋଲୁଛେ? ଇ ଦେଖ ତ, ଇ 12 ବର୍ଷ ତୋର ଲାଗି ମୁଇଁ ତପସ୍ୟା କରିଛେଁ, କେଡ଼େ ଦୁଃଖେ ଏଡ଼କି ଛୁଆଟେ ପାଇଛେଁ। ପାଇଛେଁ। ସଖା, ସେ ତ ଲାଲ ବି ଚାରି ଦଉଥିବେ ମା। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଗଲେ ଆର୍ ନାଇଁ ପଚରାବା। ଇ କଲି ଯୁଗେ ମହା ଅତ୍ୟାଚାର ପାପ କରୁଛୁ। ନିଜର ମା ବାପାର ସେବା ନାଇଁ କରବୁ। ତୁଇ 17 ଥର ଶିବ ମନ୍ଦିରକେ ଗଲେ ବି ତୋର ଡାକ କେଭେ ନାଇଁ ଶୁନେ। ନିଜର ପତି ସେବା ଟିକେ ଯଦି ନାଇଁ କରି ପାରବୁ, ତୁଇ 18 ଥର ପୁରୀ ଧାମକେ ଗଲେ ବି ତୋର ଡାକ କେଭେ ଜଗନ୍ନାଥ ନାଇଁ ଶୁନେ। ସଖା, ସେଥିଲାଗି କହିଛେ, ଆଗୋ ପୂର୍ବ ଜନ୍ମରେ କେତେ ତପସ୍ୟା କଲୁ। ଶ୍ରୀ ଜଗନ୍ନାଥଙ୍କୁ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ତୋର ପାଦେ ଶରଣ ମା, ତୋର ପାଦେ ଜଣାଣ ଗୋ, ତୋର ପାଦେ ଜଣାଣ। ସଖା, ସେ ମାକେ ଆଜି କେନ୍ତା କର୍ମା? ସେ ମାକେ ଆଜି କାଁ ଉପହାର ଦେଇ ପାରମା? ମାଇ ଚାଣ୍ଡାଲ କରେ ନିବେଦନ, ତୋର ପାଦେ ଚାଣ୍ଡାଲ କରେ ନିବେଦନ। ଏ ମା ଗୋ ମା, ମୋର ଯଶୋଦା ମା, କରିଛୁ ମତେ ପାଳନ।